ହେଁ? ମାମାକେ ଫୋନ୍ କରିଦେ, ଜଲଦି ଆଇବା। କାଁ ହେଲା ଯେ? ଘରେ ଥି, ଆମର୍ ଘରେ ଥି, କାନ୍ ନି ଲାଗି, ଇନକେ ଆଇଲେ କାନ୍ ବାଗି ଲାଗୁଛେ। କାଁ ହେଲା ଯେ? କାନ୍ ବାଗି ଲାଗୁଛେ ତ, ଆର୍ କାଁ ପଚରାବ? କାନ୍ ବାଗି ଲାଗୁଛେ, କାନ୍ ବାଗି ଲାଗୁଛେ, ଆର୍ ଘରକେ ଯିବା ଲାଗି ଲାଗୁଛେ। କାଁ ହେଲା ଯେ ହେନ୍ତା ଲାଗୁଛେ? ହେନ୍ତା ଲାଗୁଛେ ନା। କାଁ ହେଲା ଯେ? ଇନକେ ଆଇଲେ କାନ୍ ବାଗି, ଘରେ ଥିତି କାନ୍ ବାଗି ନି ଲାଗି। ଇନକେ ଆଇଲେ କାନ୍ ବାଗି ଲାଗୁଛେ। ଇନେ କାଣା ଅଛେ କାନ୍ ବାଗି ଲାଗୁଛେ? କାନ୍ ବାଗି ଲାଗୁଛେ ଇନକେ ଆଇଲେ। ଇନକେ ଆଇଲେ କାଣା ଅଛେ ବାଲି ନା? ଗାଡ଼ି, ଆମ ଘରେ ଥିତି ଯେ, ନି ଘରେ ଟିକେ ପଢ଼ମି ଆରୁ ଘରେ କାନ୍ ବାଗି ନି ଲାଗେ ଆମର୍ ଘରେ। ଇନକେ ଆଇଲେ କାନ୍ ବାଗି ଲାଗୁଛେ। ଇନେ କାଣା ଅଛେ ଯେ? ଭୂତ ଅଛେ ଯେ, ଭୂତ ଅଛେ, ହେତି ଲାଗି କାନ୍ ବାଗି ଲାଗୁଛେ। ଇନେ କେନେ ଭୂତ ଅଛେ? ଆମ ଘରେ ଥିତି କାନ୍ ବାଗି ନି ଲାଗେ, ଇନକେ ଆଇଲେ କାନ୍ ବାଗି ନି ଲାଗେ। ମତେ ଡର ଲାଗୁଛେ ବେଲ୍। ତାଟ୍ ଖୁଲି ଦେଲା, ତାଟ୍ ଖୁଲି ଦେଖି ଗୋଟେ ଆସୁ ମତେ। ହାଁ? କାନ୍ ବାଗି ଲାଗୁଛେ ମତେ। ନି ଲାଗେ। କାନ୍ ବାଗି ଲାଗୁଛେ। ସିଲେଟ୍ ବାହାର କର ଆର୍ ଚକ୍ ବାହାର କର, ନି ଲାଗେ। ଆମର ଥିତି ଯେ ନି ହେନ୍ତା, ନି ହେନ୍ତା, ଇନକେ ଆଇଲେ କାନ୍ ବାଗି ଲାଗୁଛେ। ହେନ୍ତା କେଁ? ହଁ। ଇନକେ ଆଇଲେ କାନ୍ ବାଗି ନି ଲାଗେ। ଆମ ଘରକେ ଆଇଲେ, ଆମ ଘରେ ଥିଲେ କାନ୍ ବାଗି ନି ଲାଗେ। ଇନକେ ଆଇଲେ କାନ୍ ବାଗି ଲାଗୁଛେ। କାନ୍ ବାଗି ଲାଗୁଛେ ସତେ। ମତେ ଦେଖିଲେ ଡରସ ବେଲ୍? ହଁ। ହେଁ? ହଁ। କାଁ ହେଲା ଯେ? ଡରସ ତମକେ। ମୁଇଁ କାଁ କରସି ବେଲ୍ ତମକେ? ପିଟବା ଲାଗି ତ ନି କାନ୍ଦିଛେ। ମୁଇଁ ପିଟଲି ବେଲ୍ ତମକେ? ପିଟ ତମେ ହେତି ନି ପଡ଼ଲେ ପିଟ ଯେ ହେତି ଲାଗି ଘରକେ ଯିବି ନା, ଘରକେ ଯିବା ଲାଗି ଲାଗୁଛେ।